መርሐባ ብኩም ሓይሳም ወሓይሳት መትቀብለት ተለቪዝዮን ኤረትርያ፣ ምን እሊ እንዴ አትሌነ እግል ዮም ምዕል 27 ጁላይ ዱሉይ ለሀለ አክባር እንቀድም እግልኩም። አክባር ለቀድም እግልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ አርእሱ። እት እስብዳልየት መንደፈራ ለዐለው መዋጥኒን እብ አጋግሎም ፈሐስ ክልኦት መዋጥኒን እብ ኮሮና ጽቡጣም ጸንሐው። ዲብ ግብለት በሐር ቀየሕ ከደማት ውላደት እብ ዝያድ 40 ምእታይት ዐቦት አርአ። መርከዝ ዓፍየት መቀርቀ ዲብ ደማነት ዓፍየት እማት ወግሩዝ ለተሐመድ ወራታት ለአገዴ ህላ። ቻይና ክም በሊስ ናይላ አሜሪካ ለነስአታ ከጥወት መክተብ ቆንስል አሜሪካ ደብአት። ዲብ አፍጋኒስታን እት ፍንጌ ዴሽ ወሐሽም ጣልባን እበ ገአ ደግሽ ዝያድ 3500 በርጌስ ረይገው። ሕኩመት ልብናን ጣይራት ሐርብ እስራኤል ስያደት ጀው ናይለ ዐድ ክምሰል ተዐዳ ሸኬ። ሐብሬ ምን ውዛረት ዓፍየት። እት አቅሊም ግብለት እስብዳልየት መርከዝየት እንዳ ገርጊስ ለዐለው ዮም 27 ጁላይ እብ ለገአ እግሎም ፈሐስ ክልኦት መዋጥኒን እብ ኮሮና ጽቡጣም ጸንሐው። ለክልኦት ሐማይም ዲበ ሐልፈ ሳምኖታት ምን አቶብያ እብ ኢቃኑንየት ገበይ ለአቅበለው ቶም። እሊ ክእኒ ዲብ ሀላ፣ ለቫይረስ ለጸንሐ ዮም ዲብ እስብዳልየት መንደፈራ ወአፍዐበት ለለትሐዘ መራዕየት ገብእ እግሎም ለጸንሐው ክልኦት መዋጥኒን አስክ አብያቶም ሳርሐው። እብሊ አሳስ እሊ፣ ዲብ ኤረትርያ እብ ዓመት እበ ቫይረስ ለትጸበጠው መዋጥኒን አስክ ለ265 ባጽሕ ህላ። ለ991 ምን እሎም እብ ለገአት እግሎም መራዕየት ሕክምና እንዴ ሐየው ምን እስብዳልያት አስክ አብያቶም እንዴ ልሳርሖ፣ 74 ህዬ አስክ አዜ ዲብ እስብዳልያት መራዕየት ገብእ እግሎም ህሌት። ውዛረት ዓፍየት፣ 27 ዩልዮ 2020። እት አቅሊም ግብለት በሐር ቀየሕ ክም ፈግሪት ናይ ለገብእ ለጸንሐ አትፋዝዖት ቀደም ወሐቆ ወሊድ ዓፍየተን ወዓፍየት ዐሉቀን ለታብዓ ወዲብ መራክዝ ዓፍየት ለወልደ ዐመሲ ዕልበን ዐቦት ሰጀላ። እሊ ለከስስ ተቅሪር ሀለ እግልና ከታም ጽበጡ ምን መንሱር ዑስማን። ዲብ መርከዝ መራዐየት እማት ወአግሩዝ ዐሰብ ሐኪም ዓም ዶክተር ዳንኤል ሀብቱ እግል ኤሪና እተ ለሀበየ ሐብሬ፣ እተ ለሐልፈው ስስ ወሬሕ ዲብለ መርከዝ ለተሀየባ ከደማት ውላደት፣ ምስለ ቀደሚሁ ለዐላ አውረሐት ዲብ ልትመጣወር እብ ዝያድ 40 ምእታይት ዐቦት ክም አርአ እንዴ ሸርሐ፣ እሊ ለለአትናይት ምንማቱ፣ ልሰዕ ትሩድ ጸገም ክም ልጠለብ አከደ። ለመርከዝ እምበል ዲብ መዲነት ዐሰብ ምን ምዴርያት እግላ መጽአሁ ዐመሲማ ከደማት ክም ለህይብ ለሐበረ ዶክተር ዳንኤል፣ ቀደም እላ ምስል እስብዳልየት ዐስከርየት ዐሰብ እብ መትዓዋን ገብእ ለዐለ ከደማት ውላደት እብ ዐመልየት፣ እትሊ ወክድ እሊ ለመርከዝ ካፊ አላት ወመቅደረት አዳም ሰበት ረክባ፣ እብ ናይ ኖሱ መቅደረት ከደማት ለህይብ ክም ሀለ ሸርሐ። ዶክተር ዳንኤል ዲብ ደንጎባ፣ እብ ሰበብ ሕማም ኮሮና ቫይረስ ዐመሲ ሓለት ዓፍየተን እግል ልታብዓ ለወድያሃ መታብዐት እግል ኢትትዐጠል፣ እብ ፍንቱይ ከደማት እስዓፍ በህለት አምቡላንስ ንዙም ክም ህላ ሐቆለ ሸርሐ፣ ዐመሲ ለጸንሐ ዲቡ ቅረፍ እግል ልትወሰክ ፋና። መርከዝ ዓፍየት መቀርከ ምዴርየት ለጎ ዐንሰበ እብ ዓመት ዲብ ደማነት ዓፍየት ስካን ወእብ ፍንቱይ ዲብ ራዕዮት ቀደም ወሐቆ ወሊድ ወፍድይት አግሩዝ ለልትሐመድ ወራታት ለአገዴ ህላ። መስኡል መርከዝ ነርስ መብራህቱ የማኔ እግል ኤሬና ዲብ ሀበየ ሐብሬ፣ ዳወዮት ለልዐዴ ወለኢልዐዴ ሕማማት፣ ከደማት ቀደም ወሐቆ ወሊድ ወፍድይት፣ ክምሰሌመ መታብዐት ወዳወዮት ሐማይም ቲቢ ለከምክም ከደማት፣ ምነ እብ ለትወቀለት ደረጀት ለልትከደም ዲቡ ስታቲባት ሽቅሎም ክምሰልቱ ሸርሐ። ለሐልፈው ስስ ወሬሕ ምስል ለቀደሙ ለዐለ ስኒን ናይለ ፍሱል ሒን ዲብ ልትቃረን ህዬ፣ ነርስ መብራህቱ፣ ዐደድ ለዲበ መራክዝ ዲብ ለአትቃብላ መታብዐት ዓፍየት ለዋዲ ዐመሲ እብ 21 ምእታይት ክምሰል ዜዳ፣ ዕልብ ለዲበ መርከዝ ለወልዳይ ዐመሲ እብ 31 ምእታይት ክም ዜዳ፣ እሊ ህዬ ፍግሪት ናይለ ምስል እዳረት ምዴርያት ዲብ ልሳደው ለወድወ አትፋዝዖት ስካን ክምሰልቱ ዲብ ለሐብር፣ ምነ መርከዝ ረዪም ለሀለ ደገጊት ጽላሌ ወአደና፣ ደርብላ ደገጊት ለብዕዳም እግል ልታብዖ ትፋና። በራምጅ ፍድይት እበ ከስሴ ዝያድ 90 ምእታይት አጀኒት ክምሰል ፈደው ዲብ ሸሬሕ ታርፋም ለህለው እግል ልትፈድዖ ለጸገም ለአጠላልዎ ሰበት ህለው መዓወነት እዳረት ደዋይሕ እግል ትሳንዶም አትፋቀደ። እት ምዴርየት ለጎ ዐንሰበ ኦሮት መርከዝ ዓፍየት ወሐምስ ዕያዳት ህለ። እት ምዴርየት ደቀምሐሬ እዳረት ደዋይሕ ማይ ዕዳጋ ለሀለ ደገጊት ማይ ሑጻ፣ ኪሎ ዐውታ፣ ሐሊቦ፣ ዐዲ ንፋስ፣ ውጡሕ ወሽቢህ መዲነት ማይ ዕዳጋ ምጅተማዕ ለመርሐ ነዳፈት ቀነብያት አንበተው። እተ ታምም በገስ ናይላ ፈግረ ስታቲብ ወአዋጅ ዲበ መናሰበት ሙዲር ምዴርየት ደቀምሐረ ሰይድ የማነ አበራ፣ አህምየት መትነፋዕ ሸቃቃት ዲብ ጋብሆት ለልዐዴ ሕማማት ዲብ ወዴሕ ለብዕድ ነዳፈት ቀነብያት ለለአነብተ ደጊት ደርበን ለአነብታ እግል ልተላሌ አትፋቀደ። ሽቅየት ሽቃቅ ኦሮት ወቀይቱ፣ እብ ዋጅብ መትነፍዖቱ ወዕቅበቱ ህዬ ብዕድ ወቀይቱ ለቤለ ሙዲር ወራታት ሜዲካል እስብዳልየት ምዴርየት ደቀምሐረ ዶክተር በርናንዶስ ባህታ እብ ጀቱ፣ ክምሰለ ዲብ ሽቅሉ ለአትረአ መዐጸም ዲበ ተለ ዐቅቢትመ መዓወነት ሸዐብ ወእዳረቱ ሐዞት ውቀል ክምሰል ቡ አብርሃ። እተ መናሰበት እብ ስካን ስስ ድጌ ለአሸቀው 700 ሽቃቅ እንዴ ደሐረው እግል ክድመት ዱሉያም ህለው። እት አቅሊም ምግብ ምዴርየት ጋላ ነፍሒ ሸባባት ደገጊት ምስጋድ ወዐዲ ኳካይ ምን ደዓሮ ቃውሎስ አስክ ደገጊቶም ለተአቴ 6 ኪሎ ሜትር ለሪመ ጽርግያ ጨበል እብ ኬዋ ለአሰኑ ህለው። እሎም ሽባን እግል ኤረና ዲበ ሀበወ ሐብሬ እብ ሰበብላ መሐሽከብ ናይላ ገበይ ኬን ወእንሰር ገብእ ለዐላ ሰፈርያቶም ሰኒ ክምሰል ይዐላ ዲብ ለሐብሮ እብ ምራድ ኖሶም እት አጥፍሖታ ክስአም ክምሰል ሀለው ወደሐው። እት ድዋራቶም ልሸቀ ለሀለ በራምጃት ዐማር እግል ልሰርገል እብ ኩለ ሒለቶም ናዮም ተ እግል ሊደው ዕንዱቃም ክምሰለ ለሸርሐው ሸባባት ለደገጊት አተላላይ ናይለ ቀደም እለ ለትመደደ እግሎም ከደማት ከህረበት ወማይ ሲቶ ነዲፍ እግል አድመኖት ምኖም ለልጠለብ እግል ሊደው ክምሰልቱ ገለድ በአው። እዳሪ ዳሕየት ዳዕሮ ቃውሎስ አሰይድ ፍጹም አርአያ እብ ጀቱ፣ ሰርገል በራምጅ ዐማር እብ ተማሙ ዲብ መሻረከት ሸባብ ክምሰል ለአትርግዝ ዲብ ወዴሕ እሎም ሽባን ለነስአወ በዳሪት ሐመደ። ዲብ ለትፈናተ ውላያት አሜሪካ ለነብሮ መዋጥኒን፣ እብ መናሰበት 20 ጁን ዝክረት አምዕል ሹሀዳእ ኤረትርያ ዲብ ለወደው በራምጃት ዝያድ 185 አልፍ ዶላር እግል ረዘቆ ሰንዱቅ አማነት ሹሀዳእ ትበርዐው። አዜመ እሊ ለከስስ ተቅሪር ሀለ እግልና ከታም ጽበጡ ምን አድም ሳልሕ አብ ሐሪሽ። እብ አሳስ ለምን ሰፋረት ኤረትርያ ለበጽሐተነ ሐብሬ፣ ስካን ላስ ቬጋስ 21,730 ዶላር፣ ስካን ቺካጎ 23,706 ዶላር፣ ስካን ሲያትል 24,000 ዶላር፣ ስካን ሚኔሶታ 10,804 ዶላር፣ ስካን ዳላስ ህዬ 30,720 ዶላር፣ እግል መራዐየት 42 ዓይላት ሹሀዳ እግል ክልኤ ሰነት፣ 85,400 ዶላር እግል ረዘቆ ሰንዱቅ እማነት ሹሀዳ፣ እተ ክምሰልሁመ፣ ስካን ፖርትላንድ 7,200 ዶላር እግል ዓይላት ሹሀዳ፣ ስካን ኦክላንድ 2,995 ዶላር፣ ስካን ህዩስተን 941 ዶላር፣ ስካን ዴንቨር ህዬ 14,671 ዶላር፣ እብ ዓመት 185,217 ዶላር ትበርዐው። እብ ጀህት ብዕደት ስካን ቶሮንቶ ካናዳ፣ አሰይድ ዮሐንስ አኔንያ ምስል እሲቱ አሰይዳ ምሕረት ሀይለ ዲብ ደቀምሐሬ አቅሊም ግብለት እግል ኦሮት መትካርያይ ናይ አርበዕ ወሬሕ፣ ዲብ ኤድመንተን ለትነብር አሰይዳ አብርሀት ፍስሃዬ ዲብ ቀሐውታ እግል ሰለስ ሰብ እጃር ናይ ክል ክልኦት ወሬሕ፣ አሰይድ አብርሀ ረዳ ዲብ መዲነት ከረን እግል ኦሮት መትካርያይ ናይ ሰለስ ወሬሕ፣ ዲብ ኪችነር ለነብር አሰይድ ዮናስ ገረዝግሄር ህዬ፣ ዲብ ገርገፍ ጋሽ ባርካ እግል ሐቴ መአሰሰት ናይ ክልኦት ወሬሕ ክራይ ቤት ጥሉቃሞም ህለው። እምበል እሊመ ስካን ኢጣልያ አሰይድ መሓሪ ዐንደ ሃይማኖት ምስል እሲቱ አሰይደ ሳረ ዕቁቤ ዲብ መንደፈራ እግል ሐቴ ዓይለት ናይ ሰለስ ወሬሕ፣ ዲብ ርያድ ስዑድያ ለትነብር አሰይደ በየነሽ ዋልዳይ ዲብ ገጀረት እግላ ሀላ ሆቴል ዲና እግላ አጀረው ምና ናይ ስስ ወሬሕ፣ እተ ክምሰልሁመ እግል መአሰሰት ቅጣዕ ቅያር ለአጀረ ምና ናይ ሰለስ ወሬሕ እጃር ቤት ምሕካሞም ህለው። ዲብ ምዴርየት ደቀምሐሬ እግል ሕጉዛም ጀሃት እበ ትገብእ ለህሌት ሰዳይት ዲብ ሀዳሙ 30,000 ናቅፋ እግል ስሰ ሕጉዛም ዲብ ትትካፈል ዓይለት አሰይድ ጸሃዬ ተክለሃይማኖት ህዬ እግል ነፍሱ ለሀደፍ 7,500 ናቅፋ ትበርዐው። ዲብ እዳረት ደዋዬሕ ሰሳሕ ህዬ ስካን ደቂ ናዞ ለአትፋገረዋ 59,000 ናቅፋ ሰዳይት እተ ትወጅበን ዓይላት ዲብ ትትካፈል፣ ምን ሸዕብ እበ ለትፋገረ 20,300 ናቅፋ ለገብእ ማሌ ሄኒ ግረ ሕጉዛም እብ ትራክተራት ተሐረሰ። ዲብ ዳሕየት ጋድኔማ ሸዐብ ለአትፋገሮዩ 10,200 ናቅፋ ግራ ሹሀዳ እብ ትራክተራት ዲብ ልትሐረስ፣ ዐውል 4,550 ናቅፋ እስቤዘት እስትህላክ ህዬ ዲብ መጆብ ሰዳይት ተሄበ። እምበል እሊመ ዲብ እዳረት ደዋይሕ ትኩል ሸዐብ 15 ጽምድ አብዕረት እንደ አትፈረራ ግራ 10 ዓይላት ሹሀዳ ዲብ ለሐርስ፣ ሐረስታይ ሀብተስላሴ ሐጎስ 180 ኪሎ ፍሬታት እግል ደገልል ወሕጉዛም ካፈላ። መሕበር ተዓውን ውላድ ኮርባርያ ህዬ፣ እግል ሕጉዛም ውላድ መሓበሩ ሰዳይት ግሩሽ ዲብ ወዴ፣ እግለ ዲብ እዳረት ምግብ መዲነት ደቀምሐሬ ለነብሮ ሰዳይት ለለአትሐዝዮም ጀሃት ህዬ፣ 5,500 ናቅፋ ትበርዐው። እብ ጀህት ብዕደት ዲብ ምግብ መዲነት ደቀምሐረ አሰይድ ተክሉ ገብረዝጊ እግል ሰብዕ መአሰሳት ናይ ሰለስ ወሬሕ፣ አሰይድ ተክለሃይማኖት ዮሐንስ እግል ሰለስ ሰብ እጃር ናይ ክልክልኦት ወሬሕ፣ ዲብ እዳረት ደዋይሕ መጻሎ ህዬ አሰይድ ጀመር ተስፋሚካኤል እግል ሰለስ ሰብ እጃር ናይ ኦሮት ወሬሕ፣ እተ ክምሰሌማ አሰይድ ምሕረትአብ ሀብተ ገብረኤል እግል ኦሮት መትካርያይ ናይ ኦሮት ወሬሕ እጃር አብያት መሐከቦም። ሓይሳም ወሓይሳት መጣበላትና እግል ልታበዕ ላልኩም አክባር ዐድቱ፣ ሐቆ ላጫር መትዐደይት አክባር ካርጅ መታብዐትኩም እንሴ። ቻይና ለዲብ መዲነት ሼንግዱ ለሀለ መክተብ ቆንስል አሜሪካ ዮም 27 ጁላይ ክምሰል ደብአቱ ወሳይል እዕላም እት ነሽር ውዕልቱ። ለምዛር በሊስ ናይለ አሜሪካ ዲብ መዲነት ሂውስተን ለሀሌት ቆንስልየት ቻይና እግል ትድበእ ለሓለፈቱ ቀራር ክምሰልቱ ሕኩመት ቻይና ወድሐት ህሌት። ለምዛር እላ ዲብ ፍንጌ ክልኢተን ለድወል ለጸንሐይ መፋህመት ዲፕሎማስየት ምን ገብእ ወራታት ተጃረት ዝያድ ኪልምቱ ክምሰል ህሌት ተአምረ። አሜሪካ እግል ቻይና እብ ዘማቴ ምልክ ፍክር ክምሰል ተሐምያ ወእብሊ እዳረት ርኢስ ትራምፕ ዲብ ሂውስተን ለህሌት ቆንስልየት ቻይና ናይ ድበት ምስዳር እግል ትትነሳእ ቀራር ሓለፈ። ርኢስ ዶናልድ ትራምፕ ድሩሪ ዶል ገብእ፣ ደውለቱ ናይ ዲፕሎማስየት መራክዝ ቻይና እብ ተውሳክ እግል ትድበእ ክምሰል ቀድር ለሐዝር ሰበት ሀላ፣ እግለ ሸክወት ለረፍደት ቻይና ሕድ ለሸብህ ምስዳራት እግል ትንሳእ ክምሰል ቀድርመ ተአምረ። እብሊ አፍዓል ወወራታት አትቃሳን መርባት ኢመፋህመት ክልኢተን ለድወል እግል ልትኬለም ክምሰል ቀድር መሐልሊን ሲያሰት ጌሞ። እት ፍንጌ ዴሽ ሕኩመት አፍጋኒስታን ወሐሽም ጣልባን ለአተላለ ለህለ ደግሽ ዲብ አወላይ ክፍለት ናይ እላ ሰነት ጎነ ሌጠ ዝያድ 3500 አብርያ መዋጥኒን ናይለ ደውለት አረይ ሞት ወጅራሕ ክምሰል ገብአው እቱ መነዘመት ምጅልስ ቅራን ሐበረት። እትሊ ለሸርሐ ዲብ ወክድ እበ ለገአ ሐርብ ህጁም እርሃብ ወለከፍ ጣይራት ዝያድ 1280 በርጌስ ላቶም አንፋር ዲብ ልትቀተሎ ዝያድ 2100 ብዕዳም ህዬ ክምሰል ጃርሐው ተቃሪር ናይለ መነዘመት አከደ። 43 ምእታይት ምነ እላ ዲብ ረአስ አብርያ መዋጥኒን ለጀሬት መደረት እብ ሰበብ ህጁማት ጣልባን ዲብ ገብእ፣ 23 ምእታይት ህዬ ዴሽ ሕኩመት ወዲብላ ደውለት ዕስኩራም ለህለው ቅዋት ካርጅ እበ ለወደው ለክፍ አስላሕ ወረጀም ጣይራት ለተሌት ክምሰል ተአምረ። እብ አሳሰ ተቅሪር ንዓል አፍጋኒስታን ዲብ ረአስ ሰብ ሰላም ላቶም አንፋር ለአኬት መደረት ለአጀሬ ለሀለ ደግሽ ጋብእ ክምሰል ሀላ መነዘመት ምጅልስ ቅራን እብ ድግማን ተአክድ። ኢመስኩበት አፍጋኒስታን ሐል ሲያሲ እግል ትርከብ ዲብ ፍንጌ አሜሪካ ወጣልባን ዲብ ሐልፈ ወሬሕ ፈብራይር እትፋቅ ሰላም ምንመ ልትፈረም አስክ እለ ፍሬ ክምሰል ኢትረከበ ምኑ ልሸረሕ። ሕኩመት ልብናን ጣይራት ሐርብ እስራኤል ስያደት ጀው ናየ ክምሰል ኬዳያ ወተዐደያ ዲብ ዮም 26 ጁላይ ሸኬት። ጣይራት ዐይን ወስለላ ሐርብ እስራኤል ዲብ ቀበት ክልኤ አምዕል ሌጠ 29 ኢነት ዲብ ስያደት ጀው ደውለተ ክምሰል አተያ ሕኩመት ልብናን ዲበ ሸክወተ ሕብርት ህሌት። ለምስዳር ረድ ፍዕል ክቡድ እግል ለህሌ እግለ ክምሰል ቀድር ለሐዘረት ሐረከት ሕዝቡላ፣ ምጅልስ አምን ወድወል እትሓድ አውሮፓ ዲብ ረአስ እስራኤል ድቁጣት እግል ሊዴ ልትላከው ህለው። እምበል እሊመ ዴሽ እስራኤል ሐተ ጣይረት ስላላ ዐዱ ዲብ አርድ ልብናን ክምሰል ወድቀትመ ውዱ ሀላ። ለጣይረት እብ ሚ ሰበብ ክምሰል ወድቀት ለሸሬሕ ተፋሲል ምንመ አለቡ እቱ፣ ዴሽ እስራኤል ላኪን እብ ምሽክለት ዐጥል ተክኒክ ክምሰልቱ ለሐብር ሀላ። እት ወርሕ ኦገስት ሰነት 2019 ጣይራት ተጀሱስ እስራኤል ዲብ አርድ ልብናን እንዴ ዘብጠያ ክምሰል ወድቀት ናይለ ወክድ ለህይ ተቃሪር ለአክዶ። ዲብ መንጎልያ በዐላ እግል ትሕዜ ለአትበገሰት ወዝያድ 100 ኪሎ ሜትር ለሄረረት ነአት ዲብ ወሳይል እዕላም አትሃጌት። እለ 20 ሰነት ለዕምራ ነአት ዲበ ሐልፈ ሰነት ዲብ ብዕድ ነፈር ክምሰል ዘቤቱ እግል እለ ልብ በዐላ ለሰልበት ወሳምን ለነስአት ምን ምግዓዝ ወሄራር ረዪም ለወዴት አከይ ምክያድ ነአቱ ለአትፈከሮቱ በዐላ እብ ድግማን እግል ልትዛበያ ክምሰል ቀረራ ወእግል ሕሽመተ ህዬ ግረ እለ ክምሰል ኢለአሸቅያ ወኢለአዘብያ ገለድ ባይ እለ። እለ ዲብ በዐላ አክል አይ ፍቲ ክምሰል በ እብ ፍዕል ለአርኤት ነአት ዲብ መሕበራይ ወሳይል እዕላም ከብተ ዛይደት ራክበት ህሌት። እሊ ለመስል ከጥዋት ሐት ሐተ ዶለቴኒ ወእብ ሑድ ሔዋናት ሌጠ ክምሰል ልትነሰአመ ልሸረሕ። ሓይሳም ወሓይሳት መጣበላትና አክባር ዲላ ታመ ሰላመት ንትርኤ።